ଯେତେବେଲେ ମା ଗର୍ଭବତୀ ଥିସନ୍, ହଁ। ଥିସନ୍ କି ନି? ଥିସନ୍ ଗୋ। ମା ମାନେ ନିଜର ଗର୍ଭରେ ଥିଲା ସମୟରେ ଛୁଆ ମାନେ ଭଗବାନକେ ଗାନ କରସନ୍। ହଁ। ଯେ ହେ ପ୍ରଭୁ ନାରାୟଣ, ହଏ ଗୋ। ଇ ମତେ ଅନ୍ଧାର ଘର ଭିତରେ ମାର କାଏଁ ଯେ ମତେ ରଖିଛ ପ୍ରଭୁ? ରଖିଛ। ଇ ଅନ୍ଧାରରୁ ଯଦି ମତେ ଇ ପୃଥିବୀରେ ଜନ୍ମ କରିଦେବ, ସଦା ସର୍ବଦା ଭଗବାନଙ୍କର ନାମକେ ମୁଇଁ ଗାନ କରବି। ହଁ। ମାତା ପିତାଙ୍କର ସେବା କରବି ବୋଲିକରି ଗର୍ଭର ପିଣ୍ଡର ଛୁଆ ଭଗବାନକେ ଗାନ କରସି। ହଁ, ହଁ। ଆହା, ନାମ ଜପିବାରୁ ଯୋଗ ମାୟା ଦୟା କଲେ, ହସ୍ତେ ଧରି କବାଟ ଫିଡ଼ି ଦେଲେ। ଆହା, ଉଜ ରକ୍ତ ହୋଇ ଶିଶୁ ମର୍ତ୍ତ୍ୟରେ ପଡ଼ିଲା, କୁଆଁ କୁଆଁ ବୋଲନ୍ତେଣ ସବୁ ମନୁ ଭୁଲି ଗଲା। ଭକ୍ତଙ୍କ ଡାକେ ଭଗବାନ ଶୁଣଲେ, ଆଉ ସେ ଗର୍ଭ ଭିତରୁ ଯେତେବେଲେ ବାହାର କରିଦେଲେ, ଆମର ପାଦଟା ଏଇ ପୃଥିବୀର ମାଟି ଉପରେ ପଡ଼ିଗଲା। ହଁ, ହଁ। ଇ ମିଛ ମାୟା ସଂସାରେ ପଡ଼ିକରି, ଲୋଭ ମାୟା ମିଛ ସବୁରେ ଆମେ ପଡ଼ିକରି ସେ ଗର୍ଭର କଥାକେ ଭୁଲିକରି କେତେ ପାପ ଆମେ କରି ପକାସୁ। ଇ କଲିଯୁଗର ଆୟୁଷ କେତେ ଅଛି ଜାଣିଛ? मेरे को मैरिज नहीं पता। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ ଲେଖିଛନ୍ତି। କାଏଁ ବୋଲି ଗୋ? 4,32,000 ବର୍ଷ ପର୍ଯ୍ୟନ୍ତ କଲିଯୁଗର ଆୟୁଷ। କିନ୍ତୁ ମଣିଷର ଅନ୍ୟାୟ ଅତ୍ୟାଚାର ପାପ ଯେତେବେଳେ ବଢିଯିବା, ହଁ, ହଁ। ସନ୍ଥ କବି ଭୀମ ଭୋଇ ମାଳିକାରେ ଲେଖି ଦେଇଛନ୍ତି, କାଏଁ ବୋଲି ଗୋ? ଇ କଲିଯୁଗର ଆୟୁଷ କମି କମି ଯିବା। ହଁ। ମଣିଷଙ୍କର ଆୟୁଷ କମି କମି ଯିବା। ଯିବା। ସେଥିପାଇଁ ଭୀମ ଭୋଇ କାଏଁ ବୋଇଲେ? କାଏଁ ବୋଇଲେ ଗୋ? ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ପରପର ବୁଲି ଖାଇବେ ମାଉସ। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋହର ଭାଇ। ନନିଲୋ, କଲିଯୁଗରେ ପୁଣ୍ୟ ଅଂଶ କମିଯିବା। ହଁ। ପାପ ଅଂଶ ବଢିଯିବା। ହଁ ଗୋ। ସେଇ ସମୟରେ 7 ଦିନ 7 ରାତି ପର୍ଯ୍ୟନ୍ତ ନିଘଞ୍ଚ ଅନ୍ଧାର ହେଇଯିବା। ହଁ। ମା ଦୁର୍ଗାଙ୍କର 64ଟା ଯୁଗ୍ନୀ ଅଛନ୍। ହଁ। ସେଇ 64ଟା ଯୁଗ୍ନୀ ଗାଁ ଗାଁ, ସହର ସହର ବୁଲବେ। ଆଉ କାଳ ରାତ୍ରିରେ ସମସ୍ତ ମଣିଷଙ୍କର ରୁଧିରକୁ ଭକ୍ଷଣ କରେ। ହଁ, ହଁ। ଏ ମାଇ, ବଏଲର ନି ଖାହନ୍? ବଏଲର ଖାଇବେ କେ, ମଣିଷଙ୍କୁ ଖାଇବେ ଦେବୀ ଦୁର୍ଗା। ମାନେ ଖାଉଛେ ନା ବୋଲେ ତ ଚିନ୍ନାଇ ଫାରାଲ ମି। ତୁମେ ଚିନ୍ନାଇ ଆଡ଼େ ଭଗବାନ ନାଇଁ ନ କେ? ତ ଇ କଲିଯୁଗରେ ଅନେକ କଥା ଘଟିଯିବା ବୋଲିକରି କବି ଲେଖିଛନ୍। ଆର୍ ଫେର୍ ଘଟବା ତା। ହଁ, ଇଟା କିଛି ନାଇଁ ହେବାର୍। କଲିଯୁଗ ଇଟା ଲେନ୍ସକେ ଖାଲି ମାରିଛୁ ଆମେ। ହଁ, ତ କଲିଯୁଗ ଶେଷ ହେଲା ସମୟରେ ଆର୍ କାଣା କାଣା ଘଟବା ବୋଲିକରି କବି ଲେଖିଛନ୍। କାଣା ଘଟବା? ଆଗୋ ବାପା ସାଙ୍ଗେ ଝିଅ ବିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ବାପା ସାଙ୍ଗେ ଝିଅ ବିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋହର ଭାଇ। ସେଥିର୍ ଲାଗି ବାବୁ ଶାସ୍ତ୍ର କହେଲା, କାଣା? ମାକେ ମାର୍, ହଁ। ଆର୍ ଶାସ୍କେ ଧର୍। ଧର୍। ମାକେ ମାର୍, ଶାସ୍କେ ଧର୍, ହଁ। ଆର୍ ଭାଇବ ସଙ୍ଗେ ତୋର୍ ପିର୍ତି କର୍। ତମେ କରୁଥା ହାମା ତମର ଭାଇବ ସଙ୍ଗେ ପିର୍ତି। ଦେଖନୁ। ଲୋକ୍ ଭାଇବକେ ଜୁହାର କରସନ୍ ଗୋ। ଓଏ ଗୋ, ଭାଇବକେ। ନାଇଁ, ନାଇଁ, ତୁମେ ବୁଝି ନାଇଁ ପାଇଲ। କେନ୍ତା? ଭାଗବତରେ ଲେଖାଯିବା ଅଲଗା, ତାକୁ ବୁଝବାକେ ପଡିସି ଅଲଗା। ହଁ। ମାକେ ମାର୍, ଶାସ୍କେ ଧର, ଭାଇବ ସଙ୍ଗେ ପିର୍ତି କର, ତେବେ ପାଇବୁ ସଂସାରର ସାର। ମାକେ ମାର୍ ଅର୍ଥ ହେଲା ଆମର ପାଞ୍ଚଟା ମନ ଥିସି। ହଁ। ଅମନ, ବିମନ, ସୁମନ, କୁମନ, ମନ। ହଁ। ସେ ମଧ୍ୟରୁ ଖରାପ ମନ ହେଲା କୁମନ। କୁମନ। ଇ ଖରାପ ମନଟାକେ ମାରିଦେ। ହଁ। ମାକେ ମାର, ହେଲା କି ନି? ହଏ ଗୋ। ଶାଶକେ ଧର। ହଁ। ବେଲେ ଶାସ୍ତ୍ରକେ ଧରି କରି ଚାଲ ଯେ କଲି ଯୁଗ ଦୁଇ ପାହା ଚାଲି ପାରବ। ଚାଲି ପାରମା। ଶାଶକେ ଧର, ହେଲା। ହଁ। ଭାଇବ ସଙ୍ଗେ ପ୍ରୀତି କର। ହଏ ଗୋ। ଭାଇବର ଅର୍ଥ ହେଲା ଆମର ନିଜର ଭାଇବ ନାଇଁ ସେ। ସମସ୍ତଙ୍କ ଠାରେ ଆମେ ଭାବ ରଖିକରି, ବଡ଼କେ ବଡ଼, ସାନକେ ସାନ, ବୟୋଜ୍ୟେଷ୍ଠକେ ବୟୋଜ୍ୟେଷ୍ଠ, ଗୁରୁଜନକେ ଗୁରୁଜନ, ସମସ୍ତଙ୍କୁ ମାନି କରି ଚାଲବା ହେଲା ଶାସ୍ତ୍ର। ଆରୁ ଅଖାଦ୍ୟ ଖାଇବୁ ବେଲେ ଝାଡ଼ା ବାନ୍ତି ହେବ, ଜାଣିଛୁ ତ? ମାନି କରି ଚଲ ବୋଲୁଛେ, ଆରୁ ନାଇଁ ପୋକାକେ ବି ଗୁଆ। ଜୀବ, ଓଡ଼ିଆ ଭାଗବତରେ ଲେଖିଦେଲେ ଜଗନ୍ନାଥ ଦାସ। କାଇଁ ବୋଲି? ଜୀବ ମାରିଣ ମାଂସ ଖାଇ, ହଁ। ଆର୍ ସେ ଜୀବ ବୈକୁଣ୍ଠକୁ ଯାଇ। ଯାଇ। ଯଦି ଭାଗବତ ପଢ଼ଲେ ମାଂସ ବି ଖାଇମୁ ଆର୍ ଆମେ ବୈକୁଣ୍ଠକେ ଯିମୁ ବୋଲବେ। ହଁ। କିନ୍ତୁ ଯେନ୍ ଜୀବକେ ଆମେ ହତ୍ୟା କରମୁ, ଗୁଟେ ଜୀବ ହତ୍ୟା କଲେ ସାତ ଜଣକେ ପାପ ଲାଗୁଛି, ତୁମେ ଜାଣିଛ? ସାତ ଜଣକେ ଲାଗବା, ଗୁଟେ ଲୋକକେ ନି ଲାଗବା ନା, ଆରୁ ସାତ ଜଣ। ତ ଶୁଣ, କାହା କାହାକେ ପାପ ଲାଗ୍ସି। ଆମେ ଯେନ୍ ଛେଲି କାଟି କରି ଆଜିକାଲି ଖାଉଛୁଁ, ହଁ। ଛେଲ୍ ମେଣ୍ଢାକେ। ଯଦି ଗୁଟେ ଛେଲିକେ କାଟମା, ଯିଏ ପୁଷିଥିବା, ତାର ଘରେ ପଇସା ପତ୍ର ନାଇଁ ହେଲେ ତାକୁ ବିକି ନେବା। ସେ ପୁଷଲା ଲୋକକେ ପ୍ରଥମ ପାପଟା ଲାଗବା। ଦୁଇ ନମ୍ବରରେ ଯିଏ ଘିନି ନେବା, ହଁ। ତାକୁ ଦୁଇ ନମ୍ବରରେ ତାକୁ ପାପ ଲାଗବା। ଲାଗବା ଗୋ। ତିନ୍ ନମ୍ବରରେ ଯିଏ କାଟବା, ହଁ। ତାକୁ ତିନ୍ ନମ୍ବରରେ ତାକୁ ପାପ ଲାଗବା। ଲାଗବା। ଚାର୍ ନମ୍ବରରେ ଯିଏ କାଟଲାଟା ଦେଖିଛେ, ହଁ। ତାକୁ ଚାର୍ ନମ୍ବରରେ ତାକୁ ପାପ ଲାଗବା। ଲାଗବା। ପାଞ୍ଚ ନମ୍ବରରେ ଯିଏ ଘିନି ନେଇଛେ ମାଂସ, ହଁ। ତାକୁ ପାପ ଲାଗବା। ଲାଗବା। ଛଅ ନମ୍ବରରେ ଯିଏ ରାନ୍ଧିଛେ ମାଂସ, ହଁ। ତାକୁ ପାପ ଲାଗବା। ଲାଗବା। ଆଉ ସାତ ନମ୍ବରରେ ଯିଏ ଖାଇଛେ, ତାକୁ ମଧ୍ୟ ପାପ ଲାଗେ। ଲାଗବା ଗୋ। ଗୋଟେ ନମ୍ବର ବି ଅଛେ, ଆଠ ନମ୍ବରରେ ଯେ ନେ ଖାଇଛେ, ହଁ। ନେ ଜିରେ ପାରଲା ବେଲେ ତାକୁ ମଧ୍ୟ ପାପ ଲାଗବା। ଜୀବ ମାରିଣ ମାଂସ ଖାଇ, ହଏ। ସେ ଜୀବ ବୈକୁଣ୍ଠକୁ ଯାଇ। ଯାଇ। ଯେନ୍ ଜୀବକେ ମାରମା, ସେ ଜୀବଟା ବୈକୁଣ୍ଠକେ ଯିବା, ଆମେ ଖାଇଲା ଲୋକଟା ନରକକେ ଭୋଗ କରବା। ହଁ, ହଁ। ଇ ମାଟିର ପିଣ୍ଡ। ହଏ, ହଏ। ଆରେ ମାଟି ଦିନେ ମିଶି ଯିବା। ଆରେ ମିଛ ମାୟା ଖେଲ ଘର ସରି ଯିବା। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ନି ସା, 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 ସା। ପାନି ନି ରେ, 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 ରେ। ସା ରେ ରେ ଗା, ଗା, ସା ରେ ରେ ନି ସା, ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର ପିଣ୍ଡ, ଆରେ ମାଟି ଦିନେ ମିଶି ଯିବା। ମିଛ ମାୟା ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ତୁଇ ଯିବୁ ରେ ମନ କେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଆହା, ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ମାନବା। ଜଞ୍ଜାଳ ଜାଳ କାଳ ରୂପିଣଂ ଧୀବରା। କବି ଲେଖି ଦେଇଛନ୍, କାଇଁ ବୋଲି? ଇ ସଂସାରଟା ଗୁଟେ ସମୁଦ୍ର ଏ। ହଁ। ସମୁଦ୍ର ଭିତରେ ଯେତେ ମଣିଷ ଜନ୍ମ ହେଇଛୁ, ହଁ। ସମସ୍ତେ ଗୁଟେ ଗୁଟେ ଆମେ ଛୋଟ ଛୋଟ ମାଛ। ମାଛ, ମାଛ। ଆଚ୍ଛା, ଆମେ ଯଦି ମାଛ ହେବେ, ମାଛକେ ତ ଗୁଟେ କେଉଁଟ ଧରବାର ଲାଗିଥିସି। ହଁ, କେଉଁଟ ଧରବା, କେଉଁଟ ଧରବା। ଆମକୁ କେନ୍ କେଉଁଟ ଜଗିଛେ ଧରବା ପାଇଁ? ଏ ମା, ଆମର ସେ ରମେଶ୍ୱର ବୁଆ। ନାଇଁ, ନାଇଁ, କାଳ ରୂପୀ ଯମ ଏଟା ଜାଲ ବିଛେଇଛେ, ତାର ଜାଲ ଭିତରେ ଆମେ ଖେଲୁଛୁ। ହଁ। ଯେତେବେଲେ ଗରି ଠୁକବା, ହଁ। ସେତେବେଲେ ଆମକୁ ଘିଚି ନେଇଯିବା। ଯାହାକେ ଠୁକଲା, ଯାହାର ଫୁଇ ବୁଲଲା, ତାହାକେ ଘିଚି। ହେ ତୁଇ ଆଇଛୁ ବଇଲେ କେନା, ହେ ତୁଇ ଯିବୁ ରେ ମନ କେନା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଜଗତ ଜନନୀ ସିଂହବାହିନୀ ମାଗୋ ଅଭୟା ତୋର୍ ଛୁଆ ବୋଲି ମତେ ଇ ପନତ୍ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି। ଦୁଃଖୀର୍ ଦୁଃଖକେ କରୁଛୁ ତୁଇ ପାରି। ଆଚ୍ଛା। ମାଗୋ ଜଗତ ଜନନୀ, ତୋରି ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦହିନୀ। ଇ ଜଗତ ଜନନୀ ସିଂହବାହିନୀ ମାଗୋ ଅଭୟା, ତୋର୍ ଛୁଆ ବୋଲି ମତେ ପନତ୍ କାନି ଢାକିଥା। ଇ ଜଗତ ଜନନୀ ସିଂହବାହିନୀ ମାଗୋ ଅଭୟା, ତୋର୍ ଛୁଆ ବୋଲି ମତେ ପନତ୍ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ, ତୋରି ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦହିନୀ। ତୋରି ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦହିନୀ। ମହିଷାନାସିର, ତୋର ଶକ୍ତି ବଲେ ମାଗୋ ଦେବକୁ ରଖିଲୋ, ମାଗୋ ଦଶ ଭୁଜା ଅଛୁ ତୁଇ ଧନୀ। ଦୁଃଖୀ ଦୁଃଖକେ କରୁଛୁ ତୁଇ ପାନି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାନି। ମାଗୋ ଜଗତ ଜନନୀ। ତୋରେ ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦହିନି। ତୋରେ ନାଁ ଧରି ମାଗୋ, କରୁଛେଁ ମୁଇଁ ତତେ ଦହିନି। ଏ ନାନୀ। ବାବା। ଦେଖ ତ, ପିଲା କହେଲେ ମାକେ ଡାକ ଯେ ମା ପାଖେ ଅଛନ୍, ଶୁନବେ ବଏଲେ। ହଁ, ହଁ। ଇଆଡ଼େ ଫଟକା ଫାଟିଗଲା ଦେଖ। ହେଟା ବରାତ ଆସୁଛେ ଗୋ। ତ ଏ ପିଲା, ହଁ। ମା ସିନା ନାଇଁ ଶୁନଲେ, ମା ସଙ୍ଗେ କିଏ ରହେସନ୍? ମା ସାଙ୍ଗେ ବାବା ଥିସନ୍ ଗୋ। ହଁ। ମା ସଙ୍ଗେ ମାର ଭେଣ୍ଟି ବେଗ ଫେର୍ ରହେସି। ବାପା ରହେସନ୍। ଯଦି ମାକେ ଜଣେକେ ଡାକମା ବଏଲେ ବାପାର ମନ ଦୁଃଖ ହେସି ଲୋ ବନି। ହଁ। ମା ସିନା ନାଇଁ ଶୁନଲେ, ବାପାକେ ଡାକମା। ଡାକ। ଶୁନବେ? ଶୁନବେ ଗୋ। ଶୁନବେ ତ? ଶୁନବେ ଗୋ। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ବାରେ ହୋ କରୁଣା କର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପଥର? ପ୍ରଭୁ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ବାରେ ହୋ କରୁଣା କର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ମରା ମରା ଜପୁଥିଲ ଦଶୁର ଠାକର, ତା ଡାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ଇ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ବଡ଼ ପାପୀ କିଏ ଥିଲେ ଜାଣିଛ? କିଏ ଗୋ? ଦଶୁ ରତ୍ନାକର। ଦଶୁ ରତ୍ନାକର। ସେ ମଣିଷଙ୍କୁ ହତ୍ୟା କରି କରି, ହତ୍ୟା କରି କରି ତାଙ୍କର ଜୀବନ ଯାପନ କରୁଥିଲେ। ହଁ, ହଁ। ବୋଇଲେ ଗୁଣ୍ଡା ଡାକୁ। ହଁ, ତ ଦିନେ ଭଗବାନଙ୍କର ନାମକେ ସେ ଗାନ କଲେ। ହୟ ଗୋ। କେନ୍ତା ଭାବରେ? କେନ୍ତା ଭାବରେ? ରାମକେ ଉଲ୍ଟେଇ ଦେଲେ କାଣା ହେବା? ମରା। ମରା, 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 ମରା ଜପ କଲେ ଯେ ସେ ମରା ଶବ୍ଦଟା ରାମ ଶବ୍ଦ ହେଇଗଲା। ରାମଙ୍କର ନାମରେ ଏତେ ଶକ୍ତି ଅଛି, ଏତେ ଶକ୍ତି ଅଛି ଯେ ଦିନେ ଦଶୁ ରତ୍ନାକରରୁ ବାଲ୍ମୀକି ଋଷି ପାଲଟି ଯାଇଥିଲେ। ଆଉ ସେଇ ବାଲ୍ମୀକି ଋଷି ରାମାୟଣ ଗ୍ରନ୍ଥ ଲେଖିଥିଲେ। ଭଗବାନଙ୍କର ନାମରେ ହେତେ ଶକ୍ତି ଅଛି। ହି ମରା ମରା ଜପୁଥିଲା ଦଶୁ ରତ୍ନାକର। କେ କେନ୍ତା ହେଉଛ ପଥର ପ୍ରଭୁ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ମାରେ ହୋ କରୁଣା କର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଧୀରେ ଧୀରେ। କଳାରେ ସମ୍ମାନ ରକ୍ଷା କରିକରି ଆମର ଗୋପାଲ ଦନସେନା ବାବୁ, ହଁ, ସମ୍ମାନ ସହିତ 20 ଟଙ୍କା ପ୍ରଦାନ କଲେ। ହଇ ଗୋ। ସେଇ ରାଧାକୃଷ୍ଣ ଚରଣାରବିନ୍ଦରେ ତାଙ୍କର ମନ ରହିଥାଉ। ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କର ସପରିବାରକେ ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ବୋଲ। ହରି ବୋଲ। ଏ ନନୀ! ବାବା! ଏନ୍ତା ଡାକଲେ ଭଗବାନକୁ ଦିନ ରାତ ସରିଯିବା। ହଁ। ଭଗବାନ ନେଇ ଶୁନନ୍ କେଭେ ବି। କାଇଁ ହେଲା ଯେ ଗୋ? ହେଁ? କାଇଁ ହେଲା ଯେ? ସେଟା ହଉଛନ୍ ଇଚ୍ଛାମୟ ହରି। ହଁ। ତାଙ୍କର ଇଚ୍ଛା ନେଇ ହେବାର ପର୍ଯ୍ୟନ୍ତ ବିଶ୍ୱ ବ୍ରହ୍ମାଣ୍ଡରେ ଗଛ ପତ୍ର ମଧ୍ୟ ନେଇ ହଲେ। ନେଇ ହଲେ ଗୋ। ଆଜି ଭଗବାନ ଇଚ୍ଛା ନେଇ କରବାର ଯେ ଗଛ ପତ୍ର ବି ନେଇ ହଲବାର। ବେନୁ ପୁତା ଘମ ଘମେ ଦଉଛେ। ହଁ, ଲମ୍ବା କଲି, ଲମ୍ବା ଟୋପିରେ ଲାଲ। ସବୁ ଗାଇମି କିନ୍ତୁ ଦୟା ହେବା, ଧୀରେ ଧୀରେ ହେବା। ତ ସେଇ ଲୀଳାମୟ ହରିକେ ଆମେ ଯଦି ଏକ ମନ ଏକ ଚିତ୍ତରେ ଡାକମା, ଡାକମା। ନିହାତି ଭାବରେ ଭଗବାନ ଶୁନବେ ଗୋ। ଭଗବାନ ତ ଭକ୍ତଙ୍କର ପାଇଁ। ହଁ, ହଁ। ଭକତ ହିତରେ ଭଗବାନ। ଭଗବାନ, ଭଗବାନ। ଆସ ହେ କହ୍ନେଇ ନ କର ବିମନ, ତୁମ ପାଇଁ ନ ବୁଝଇ ମୋର ଅବୁଝ ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝ ମନ, ତୁମ ପାଇଁ ନ ବୁଝଇ ଅବୁଝ ମନ। ରାଧେ ରାଧେ। ଏ ଜଗତର ନାଥ ତୁମେ ଦୟାଲୁ ଠାକୁର, ଶରଣ ଦିଅ ହେ ବୟର ଛନ୍ଦା ଚରଣ, ପଶି ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝ ମନ। ନାଇଁ ଲୋ ନାଇଁ। କାଇଁ ହେଲା? ଭଗବାନ ଆଉ ଶୁଣିବେ ନାହିଁ। କାଇଁ ଯେ? ଏଟା ହଉଛେ ଘୋର କଲିଯୁଗ। ହଁ। ଭଗବାନ ପାଖେ ନ କେଁ? ହଁ। ମାନି ପାରଲେ ସିନା ଭଗବାନ ପାଖେ। ହଁ। ମାନି ପାରଲେ ପଥର ଥି ବି ଭଗବାନ ପୂଜା ଖାଏସନ୍। ହଏ ଗୋ। ଆଉ ମନ ଯଦି ଚଞ୍ଚଳ ନାଇଁ ନା, ହଁ। ବେଲେ ଏନ୍ତା ମନ୍ଦିର କେ 108 ପାଲି ଯାଇ ଗଲେ ବି ଭଗବାନ ନାଇଁ ଶୁନନ୍। ନାଇଁ ଶୁନନ୍ ଗୋ। ସତ୍ୟ ଯୁଗରେ ଭଗବାନ କିଏ ଥିଲେ ଜାନିଛ? କିଏ ଗୋ? ନରସିଂହ। ଭକ୍ତ କିଏ ଜାନିଛ? କିଏ? ପ୍ରହ୍ଲାଦ। ହଁ। ଲାଦେନ? ପ୍ରହ୍ଲାଦ। ଦାନବ କିଏ ଜାନିଛ? କିଏ ଗୋ? ମୁଢ଼ାସୁର। ହଁ। ବେଲେ ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା ଯେ ଭଗବାନଙ୍କର ନାମ ଚାରି ଅକ୍ଷର ହେଲା, ଭକ୍ତଙ୍କର ନାମ ଚାରି ଅକ୍ଷର ହେଲା, ଆଉ ଦୈତ୍ୟଙ୍କର ନାମ ବି ଚାରି ଅକ୍ଷର ହେଲା। ଦିନେ ପ୍ରହ୍ଲାଦ କହେଲେ ତାଙ୍କର ବାପା ହିରଣ୍ୟକଶ୍ୟପକେ, କଶ୍ୟପକେ। ଏଇ ଖମ୍ବରେ ଦିଅ ମନ, ଏଇ ଖମ୍ବରେ ଭଗବାନ। ଇ ଖମ୍ବାରେ ବି ଭଗବାନ ଅଛନ୍ ପିଲା। ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ଉପଭୋଗ କରବେ। ବୋଇଲେ ଆମର୍ ଦଣ୍ଡ ଭେସଡ଼ିଆ ଫେସଡ଼ିଆ କଥା ନାଇଁ ଚଲେ। ଯାହା ଯିବା ପୁରାଣ ଶାସ୍ତ୍ର କଥା ଯିବା। ହଁ। ଆର୍ ସମସ୍ତଙ୍କର ଏଣ୍ଟରଟେନମେଣ୍ଟ ଲାଗି ମଝି ମଝି ଜୁଆନ ପିଲାମାନଙ୍କର ଲାଗି ସମ୍ବଲପୁରୀ ଗୀତ ପୁରା ମସଲା ବାଲା ଲାଗି। ଯାହା ଯିବା ଆଜି ଗୁରୁଙ୍କର କୃପାରୁ ସବୁ ପୁରାଣ କଥା ଗାନ କର୍ମା। ତ ସମସ୍ତଙ୍କୁ ପୁଣି ଥରେ ଅନୁରୋଧ, ଦୟାକରି ଦୟାପୂର୍ବକ ଇହାଦେ ଏହି ମୁହୂର୍ତ୍ତରୁ ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରିକରି ବସିବେ। ହଁ, ହଁ। ଏ ନନୀ, ତ ଭଗବାନ ଦିନେ ନୃସିଂହ ଅବତାରେ ଏନ୍ତା ଖମ୍ବାରୁ ବାହାରିଥିଲେ କି ନି? ହଁ। ମାନଲେ ପଥର ଥି ବି ଭଗବାନ ଥିସନ୍। ହଁ ଗୋ। ନାଇଁ ମାନଲେ ବଡ଼ଦେଉଲରେ ଭଗବାନ ନାଇଁ। ହଁ, ହଁ। ଏ ନନୀ। ଆରେ ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଆରେ ଗଲା ବେଲେ କେହି ସାଙ୍ଗେ ନାଇଁ ଯାଅନ୍, ଯିବୁ ତୁଇ ମଶାଣ ଭୂଇଁ। ଆରେ ଆସିଛୁ ଏକେଲା।